ଯଦି ଆପଣ ମେଟ୍ରିକ୍ କ୍ଲାସ୍‌ର ବୋର୍ଡ ସାର୍ଟିଫିକେଟ୍ ଡାଉନଲୋଡ୍ କରବାର୍ ଲାଗି ଚାହୁଁଛନ୍ ୱେବସାଇଟ୍‌ରୁ, ତ ଆସୁନ୍ ଆଜି ବହୁତ ଇଜି ପ୍ରୋସିଜରରେ ଦେଖମା କେନ୍ତା ଡାଉନଲୋଡ୍ ହେଇପାରବା। ଆପଣ ଗୁଟେ ବ୍ରାଉଜର ଖୁଲବେ, ଯେନ୍ତା ଗୁଗଲ କ୍ରୋମ୍ ଖୋଲା ହେଇଛେ, ସର୍ଚ୍ଚ ବାର୍‌ରେ ଲେଖିଦେବେ BSE certificate download ବୋଲିକିରି। ଫାର୍ଷ୍ଟ ଲିଙ୍କ୍ ଆସବା। ଫାର୍ଷ୍ଟ ଲିଙ୍କରେ କ୍ଲିକ୍ କଲା ପରେ ଦେଖୁନ୍, ତାର ୱେବସାଇଟ୍‌ଟା ଖୁଲବା, ବୋର୍ଡ ଅଫ୍ ସେକେଣ୍ଡାରୀ ଏଜୁକେସନ୍ ଓଡ଼ିଶାର। ଆଉ ଇନ ପହଲା ଆପଣଙ୍କୁ ମାଗବା ଟାଇପ୍ ଅଫ୍ ଏକ୍ଜାମିନେସନ୍। ଆପଣ ଓଡ଼ିଶା ବୋର୍ଡରୁ ଯେହେତୁ ଏକ୍ଜାମ୍ ଦେଇଥିବେ, AHSC select କରବେ। ତାରପରେ ଇୟର୍ ଅଫ୍ ଏକ୍ଜାମିନେସନ୍ ଅଛେ, 2026 ଦେଲେ। ନେକ୍ସଟ ଡେଟ୍ ଅଫ୍ ବାର୍ଥ ଅଛେ, ଯେନ୍ଟା ଆପଣଙ୍କର ଆଡମିଟ୍ କାର୍ଡରେ ପ୍ରିଣ୍ଟ ଥିବା ଡେଟ୍ ଅଫ୍ ବାର୍ଥ, ସେହି ଡେଟ୍ ଅଫ୍ ବାର୍ଥଟା ସେନ ଦେବେ। ଆଡମିଟ୍ କାର୍ଡ ହିସାବେ ଏକା ଦେବେ, ଭୁଲ ଡେଟ୍ ଅଫ୍ ବାର୍ଥ ନେଲେ ନାଇଁ ଆସେ। ଡେଟ୍ ଅଫ୍ ବାର୍ଥ ସିଲେକ୍ଟ କଲା ପରେ ନେକ୍ସଟ ରୋଲ୍ ନମ୍ବର ଆସବା। ରୋଲ୍ ନମ୍ବର ତ ଆପଣଙ୍କର ଆଡମିଟ୍ କାର୍ଡରେ ଲେଖା ହେଇଥିବା, ସେହି ରୋଲ୍ ନମ୍ବରକେ ଇନ ଫିଲ୍ଅପ୍ କରବେ। ରୋଲ୍ ନମ୍ବର ଫିଲ୍ଅପ୍ କଲା ପରେ ମୋବାଇଲ ନମ୍ବର ଦେବେ। ମୋବାଇଲ ନମ୍ବର ଯେନ୍ଟା ବି ଆପଣଙ୍କର OTP ଆସବାର୍ ଲାଗି ଦେଇପାରିବେ। ମୋବାଇଲ ନମ୍ବର ଦେଲେ, ମୋବାଇଲ ନମ୍ବର ଟାଇପ୍ କଲା ପରେ ସେଣ୍ଡ OTPରେ କ୍ଲିକ୍ କରିବେ। ସେଣ୍ଡ OTP କଲେ ମୋବାଇଲକେ ଗୋଟେ OTPଟେ ଯିବା, ସେଇ OTPକେ ଦେଖିବେ, OTPକେ ଭଲସେ ଦେବେ ଇନ। ଯେନ୍ଟା OTP receive କଲେ, ସେ OTPକେ ଇନ ଟାଇପ୍ କରିବେ। OTP type କଲା ପରେ ସର୍ଚ୍ଚରେ କ୍ଲିକ୍ କରିଦେବେ। ସର୍ଚ୍ଚରେ କ୍ଲିକ୍ କଲେ ଦେଖୁନ୍ ଆପଣଙ୍କର ପେଜ୍ ଓପନ୍ ହେଇଯିବା। ପେଜ୍ ଓପନ୍ ହେଲା ପରେ ରାଇଟ୍ ସାଇଡ଼୍‌ରେ ଡାଉନଲୋଡ୍ your certificate ଅଛି, ସେନ କ୍ଲିକ୍ କରିଦେବେ। ଡାଉନଲୋଡ୍ ପାଖାପାଖି 10-11 MBର ସାଇଜ୍ ଥିବା ସାର୍ଟିଫିକେଟ୍‌ର, ତ ସେଟା ଡାଉନଲୋଡ୍ ହେବାର୍ ଲାଗି ଟିକେ ଟାଇମ୍ ଲାଗ୍‌ବା। ଡାଉନଲୋଡ୍ ହେଇଗଲା, ଏବେ ଫାଇଲ୍‌କେ ଓପନ୍ କର୍ମା। ଫାଇଲ୍ ଓପନ୍ କଲା ପରେ ଦେଖୁନ୍ ସାର୍ଟିଫିକେଟ୍‌ଟା ତଲେ ଆସଲା। ଏଟାକେ ଆପଣ PDF ହିସାବେ ସେଭ୍ ବି କରିପାରବେ କିମ୍ବା ପ୍ରିଣ୍ଟ କରବାର୍ ଲାଗି ଚାହୁଁଛନ୍, ପ୍ରିଣ୍ଟ ବି କରିପାରବେ। ତ ସ୍କୁଲରୁ ଅରିଜିନାଲ ସାର୍ଟିଫିକେଟ୍ ନି ଆସବାର୍ ତକ୍ ଆପଣ ଇନୁ କାଢ଼ି ପାରବେ ସାର୍ଟିଫିକେଟ୍।